ນີ້ ບາດນີ້ມີແຕ່ໝ່ອງອຸດົມສົມບູນ ເຮົາມາຮອດແລ້ວ ເພິ່ນຊິວ່າຈັ່ງໃດເນາະ ບາດນີ້ເນາະ. ເອົາ ໝວດໝູ່ເຈົ້າ ຄືພາກັນຍ່າງວົນເມືອງກ້ຽວ ຫາບກະດອງຄ້ອນກະຕ່າ ຂົນຂອງມາເມືອງຟ້າ ມາແທ້ແຕ່ໃສ ບາດທີ່ນີ້ເນາະ ແມ່ນໝວດໝູ່ເຈົ້ານີ້ ພາກັນໄປຫຍັງມາຫຍັງ ຈຶ່ງແຫ່ແຫນແທນດາວ ເທິງເປົ່າເທິງຟັງ ຕີຄ້ອງຄໍລະຄັງມາແທ້ ແມ່ນພາກັນໄປຫຍັງມາຫຍັງ ຈຶ່ງດ່ວນມາທາງນີ້? ໂອ້ ອັນຍາເອີຍ ພວກຜູ້ຂ້າມາແຕ່ເມືອງໝັ້ນຄຳທອງພຸ້ນດອກພາມ ເມືອງໃຫຍ່ສາວັດຖີນະຄອນລາດ ເມືອງນັກປາດອາຈານພຸ້ນແລ້ວ. ຄູນ ຂ້າໃຫ້ຂໍຜູ້ຂ້າຖາມແດ່ເດີ ຂໍຖາມເຈົ້າວ່າ ຂອງຂົນເອົາມານີ້ມີຫຍັງແດ່? ຫຼືຢາກມາທ່ຽວຫຼິ້ນ ແນວຢາກໄດ້ແມ່ນບໍ່ມີຊັ້ນບໍ ພໍ່ພາມເອີຍ? ມີຂອງຝາກຂອງຕ້ອນ ຫາບຄ້ອນມາຈົນຄານຕິວ ເທິງຂອງຫາບ ເທິງຂອງຫິ້ວ ມີມາພ້ອມຄູ່ສູ່ແນວ ແຫລູກທອງ ມອງລູກກົວ ເນື້ອເຕິກເອິກລາຍ ເຫຼົ້າຢາປາປີ້ງ ກຸບຊອງຟ້າ ຜ້າຊອງດາວ ເຂົ້າສານໃຫ້ໄກ່ ໃບໄຜ່ໃຫ້ຊ້າງ ປາຍ່າງໃຫ້ແມວ ໄດ້ມາເບິດທຸກອັນທຸກແນວ. ພໍ່ພາມເອີຍ ໝ່ອງອື່ນມີບໍ່ແພ້ ເປັນຫຍັງບໍ່ພາກັນໄປເນາະພໍ່ພາມ? ເຫດທີ່ມາມື້ນີ້ ໄດ້ຍິນເພິ່ນຊາເວົ້າ ພະເຈົ້າກໍ່ແຜ່ນດິນ ພະອິນກໍ່ແຜ່ນນ້ຳ ນາງນ້ອຍນາດເມຂະລາ ດວງດາລາແຕ່ງໄວ້ ພະແກ່ນໄທບອກວ່າ ເປັນໝ່ອງຢູ່ຊຸ່ມກິນເຢັນດອກ ຈຶ່ງມາມື້ນີ້. ເອົາ ພໍ່ພາມເອີຍ ຄັນມາຮອດແລ້ວ ບ້ານຫຼັງນີ້ເຫັນຫຍັງແດ່ລະ? ເອົາ ບາດນີ້ ໂອ້ ກະເຫັນບ້ານໃໝ່ ບ້ານໃຫຍ່ຫຼັງງາມ ປູກະເບື້ອງງາມດີ ດູອາດມຸງສັນໄທ ເປັນຕາຄ້ຳເປັນຕາຄູນ ດຸດດັ່ງບ້ານເສດຖີ ມັ່ງມີເງິນລ້ານ ເງິນຮ້ອຍລ້ານ ພັນລ້ານພຸ້ນແລ້ວ. ໂອ້ ຄັນຊິມາຄ້ຳມາຄູນ ມາຢູ່ແລ້ວເຮັດຫຍັງໄດ້ແດ່? ຂໍໃຫ້ພໍ່ພາມໄຂປາກກາງ ກ່າວເວົ້າສູ່ຟັງກ່ອນແດ່ນາ ພໍ່ພາມເອີຍ. ພວກຜູ້ຂ້າມາແລ້ວ ພວກຜູ້ຂ້າກະຊິທຳຄວາມສະອາດ ດູແລບ້ານຫຼັງນີ້ ໃຫ້ມີຄວາມຢູ່ສຸກສະຫວັດດີ. ພວກພູດຜີປີສາດ ນາງມານ ນາງໄມ້ທັງຫຼາຍ ກະຊິໄລ່ອອກໃຫ້ເບິດ ຊິເອົາແຕ່ແນວດີໆມາ ຊິທຸກສັບພະສິ່ງໃຫ້ຢູ່ສຸກສະຫວັດດີ ມີໄຊກັນທຸກຜູ້ທຸກຄົນນັ້ນແລ້ວ. ເອົາ ຄັນຊິຂຶ້ນມາຢູ່ບ້ານຫຼັງນີ້ອີ່ຫຼີ ຮູ້ຈັກຊື່ບ້ານບໍ່? ຄັນຮູ້ຈັກ ໃຫ້ພໍ່ພາມໄຂປາກຂໍ້ ຈ້າເວົ້າສູ່ຟັງກ່ອນແດ່ນາ ພໍ່ພາມເອີຍ. ໂອ້ ຢາກຮູ້ວ່າຕິ ວ່າເປັນເຈົ້າຂອງບ້ານ ຮູ້ຈັກຊື່ບ້ານບໍ່ວ່າຕິ? ຄັບ. ເອົາ ຟັງເດີ ຊິເວົ້າໃຫ້ຟັງ. ເສົາຕົ້ນທີໜຶ່ງນີ້ຊື່ວ່າພິທັກພົມນາງາມ, ເສົາຕົ້ນທີສອງນີ້ຊື່ວ່ານາງເມືອງທົມ, ເສົາຕົ້ນທີສາມນີ້ຊື່ວ່າຊົມພະນະຄອນ, ເສົາຕົ້ນທີສີ່ຊື່ວ່າທ້າວຂວັນເມືອງ, ເສົາຕົ້ນທີຫ້າຊື່ວ່າເຮືອນພະລາຫຸນ, ເສົາຕົ້ນທີຫົກຊື່ວ່າຂຸນພະຄັງ, ເສົາຕົ້ນທີເຈັດຊື່ວ່າບັງໂພຍໄພ, ເສົາຕົ້ນທີແປດຊື່ວ່າໄຊຍະມົງຄົນ, ເສົາຕົ້ນທີເກົ້າຊື່ວ່າຕັ້ງໃຈໝັ້ນ, ດັ້ງຊື່ວ່າເຈົ້າຕໍ່, ປ້ອງລໍຊື່ວ່ານາງຄຳໄຫຼ, ບັນໄດຊື່ວ່ານາງຄຳແກ້ວ, ຂາງຕົງຊື່ວ່າທ້າວອົງອາດ, ແປ້ນກາດຊື່ວ່າທ້າວບຸນເຢັນ, ຝາເສັ້ນຊື່ວ່າທ້າວສັດຊື່, ສະງົວຄືຊື່ວ່າທ້າວຄຳແຂງ, ເຄື່ອງລະແນງຊື່ວ່າທ້າວອໍລະໄມ, ເອິກໄກ່ຊື່ວ່າທ້າວບຸນຮຽງ, ຄຽງໄຟຊື່ວ່າທ້າວບຸນໂຮມ, ປັ້ນລົມຊື່ວ່ານາງຖົມເທົາ, ກ້ອນເສົາຊື່ວ່ານາງຄຳຊູ, ປະຕູໜ້າຕ່າງຊື່ວ່າລົມທໍ່ເຂົ້າ, ຜູ້ວ່າເຂົ້າຊື່ວ່າທ້າວບຸນໜາ, ຫຼັງຄາຊື່ວ່າທ້າວປົກປ້ອງ. ຍົກຂຶ້ນແລ້ວກະງາມດີອ່ອງຕ່ອງ, ຂຶ້ນຢູ່ແລ້ວກະອາຍຸໝັ້ນຂວັນຍືນ, ນອນກາງຄືນກະຝັນດີມີໂຊກ, ນອນກາງເວັນໂລກໄພກະບໍ່ມາບຽດບຽນ. ນີ້ລະເພິ່ນວ່າເຮືອນອິນພົມຕົກແຕ່ງ, ເຮືອນແຖນແບ່ງມາໃຫ້ເປັນມູນ, ໃຜຢູ່ແລ້ວກະໄດ້ຄ້ຳຄູນມູນມັ່ງ, ຊ້າງມ້າອັ່ງເຕັມສູນ, ລ້ຽງລູກເຕົ້າກະຢູ່ຊຸ່ມກິນເຢັນຊັ້ນແລ້ວ. ໂອ້ ອ້າວ ຄັນຊິມາຄ້ຳມາຄູນອີ່ຫຼີ ນັບວ່າດີເຫຼືອຂະໜາດ. ຂໍໂອກາດຖາມທ່ານ ພໍ່ພາມເອີຍ ຄາຖານີ້ທ່ານມີບໍ່? ໃຫ້ເວົ້າມາຫຍໍ້ໆ ພໍຜູ້ຂ້າໄດ້ສວນໃຈແດ່ຕອນ ພໍ່ພາມເອີຍ. ໂອ້ ມາໄກປານນີ້ກະມີຄາຖາຕົວະ. ວົ້າໃຫ້ຟັງ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຫຼັງກໍ່ສ້າງນົບພະລາດເຮືອນຫີນ ຂໍໃຫ້ເຈົ້າຂອງເຮືອນມີເຕໂຊ ຜາບໝູ່ມານທັງຄ້າຍ. ຫຼັງກໍ່ສ້າງນົບພະລາດເຮືອນຫີນ ຂໍໃຫ້ຄົນຢູ່ເຮືອນຢູ່ເຢັນຄືນ້ຳ. ຫຼັງກໍ່ສ້າງນົບພະລາດເຮືອນຫີນ ຂໍໃຫ້ເງິນຄຳໄຫຼຫຼັ່ງມາຄືນ້ຳ. ຫຼັງກໍ່ສ້າງນົບພະລາດເຮືອນຫີນ ຫຸງນາຄາຢ່າທ່ອງທ່ຽວທາງນີ້. ຍັງຍັງຊະນະປະທັງຊາຕິ, ຍັງຍັງຊະນະປະທັງຊາຕິ, ຍັງຍັງຊະນະປະທັງຊາຕິ. ອ້າວ ພໍ່ພານເອີຍ, ຄັນວ່າບ້ານຫຼັງນີ້ຊິຢູ່ແລ້ວຢູ່ສຸກກິນເຢັນ ກໍຂໍເຊີນພໍ່ພານກັບທັງເຫຼົ່າບໍລິວານທັງຫຼາຍ ໃຫ້ຂຶ້ນມາຄ້ຳມາຄູນ ໃຫ້ບ້ານຫຼັງນີ້ມີແຕ່ຄວາມສຸກຄວາມຈະເລີນ, ໃຫ້ບ້ານຫຼັງນີ້ຢູ່ເຢັນເປັນສຸກ, ໃຫ້ລ່ຳໆລວຍໆ, ໃຫ້ຖືກລາງວັນທີໜຶ່ງພຸ້ນເດີ, ໃຫ້ຖືກ 100 ລ້ານ 1000 ລ້ານພຸ້ນເດີ ພໍ່ພານເດີ. ໂອ້ ສາທຸ. ເອົາ ກ່ອນຊິຂຶ້ນ ຊິພາບູຊາແມ່ບັນໄດກ່ອນນະຄັບ. ອິມິນາ ສັກກາເລນະ ພຸດທັງ ອະພິປູຊະຍາມະ, ອິມິນາ ສັກກາເລນະ ທຳມັງ ອະພິປູຊະຍາມະ, ອິມິນາ ສັກກາເລນະ ສັງຄັງ ອະພິປູຊະຍາມະ. ເຈົ້າພູບັນໄດແກ້ວ ຂ້າຂໍທ່ອງທ່ຽວເຖິງ, ຢ່າໄດ້ມີເວນກຳ ບາດຫາຕີນຊຸນຕ້ອງ, ບາດຫາຄົນທ່ຽວຂຶ້ນ ຈັບໄລ່ເອົາຕີນໄຕ, ຢ່າໄດ້ເປັນບາບຮ້າຍ ໜາມສ້ຽນຢ່າທັ່ງຕີນ, ຢ່າໄດ້ມີເຂັນຂ້ອງ ປູນປອງລ້ຽງລູກຊ່ອຍແດ່ເດີ. ລາງເທື່ອເດັກໜຸ່ມນ້ອຍ ທ່ຽວຂຶ້ນຜ່ອງລົງ, ຢ່າໄດ້ມີເຂັນຂ້ອງ ຕໍ່ຕີນຂະໜາດໝືນ, ຢ່າໄດ້ຫົວແຕກຊ້ຳ ຂາຫ້າງໃຫ້ເບິ່ງແຍງ. ຍາມວ່າໂຈລາຂຶ້ນເທິງເຮືອນໃຫ້ເຈົ້າໄຫຼ, ໃຫ້ເຈົ້າຮ້ອງຮຽກເອີ້ນເຈົ້າຂອງບ້ານໃຫ້ຕື່ນມາແດ່ເດີ. ຍາມວ່າໂພຄາເຂົ້າຂອງໃນເຮືອນນັ້ນເຂີນຂາດ, ໃຫ້ເຈົ້າແລ່ນລັດຕ້ອນເອົາຂອງເຂົ້າສູ່ເຮືອນແດ່ເດີ. ເອົາ ດຽວບັດນີ້ເອົາຫີນອອກຄັບ ເອົາ ພີ່ເອົາຫີນອອກ ເອົາພາລົງມາໃຫ້ຊ່ອຍແດ່ ເອົາໃບຕອງມາ ເອົາໃບບັກຍົມ ກ້ານບັກຍົມຢູ່ໃດ ກ່ອນທີ່ຂຶ້ນນະຄັບ ກໍຊິໃຫ້ເພິ່ນລ້າງອາຊະກ່ອນ ເອົາໃບບັກຍົມຕິດ ເພິ່ນເຈັບຂາ ຢືນເລີຍຄັບ ຢືນເລີຍຄັບ ເອົາ ຕິດໃສ່ ຕິດໃສ່ລູກ ຕິດໃສ່ຂາ. ສອງ ອີກໜຶ່ງຄັ້ງ ອ້າວ ຕິດສິນບົນທີນີ້. ເອົາລະ ພໍແລ້ວ ອ້າວ ໂອເຄ. ອ້າວ ດຽວເຈົ້າຂອງບ້ານຢ່າຟ້າວຂຶ້ນຄັບ ຂຶ້ນເທື່ອລະຂາ ຂາຂວາກ່ອນ ແລ້ວກະສະຫຼັບກັນຂຶ້ນ ຍ່າງຂຶ້ນໄປເລື້ອຍໆ ຈົນຄົບເກົ້າຂາ ດຽວຜົມຊິບອກນະຄັບວ່າ ເອົາ ດຽວຄັບ ວາງໄວ້ກ່ອນ ຈະຟ້າວເດີ. ຢຽບບາດໜຶ່ງ ເງິນໝື່ນແລ່ນມາຮ້ອງ ເອົາຂຶ້ນ ຢຽບບາດສອງ ເງິນແສນແລ່ນມາເຂົ້າ ຢຽບບາດສາມ ຝູງຊ້າງເຕົ້າແລ່ນມາຫາ ຢຽບບາດສີ່ ຝູງທາສີທາສາແລ່ນມາຊ່ອຍ ຢຽບບາດຫ້າ ເຈັບປ່ວຍໄຂ້ເຮືອນນີ້ບໍ່ມີ ຢຽບບາດຫົກ ຂໍໃຫ້ເປັນເສດຖີ ມັ່ງມີເງິນລ້ານ.